ଏଇ ନାଣ୍ଡୁର ବୁଆ ଆଉ ମଙ୍ଗଳୁ, କୁକୁର ଯୁଗିଆ କନିଆ ଚାଲଟା ଚାଲ ନାଇଁ ତ। ମୁଇଁ ମାଝି ଯାଇକରି ଟଙ୍ଗ ଟଙ୍ଗ କରି ପଳେଇ ଆସଲିନି, ଆଉ ତୁମେ ଦୁଇଟା ସେଠି କି କରୁଛ? ଆସ ଜଲଦି। ବେ ମଙ୍ଗଳୁ, ତ ନାନୀ ନାଗୁଛି ଯେ ବାଙ୍ଗା, ତୁଇ କନିଆ ଚାଲଟା ବୁଲା ଚାଲଛେ କି ବେ? ତୁଇ ସିନା ବେ କନିଆ ଚାଲଟା ଚାଲଛେ। କେ ମୁଇଁ ବେ, ତୁଇ ସିନା ବେ କନିଆ ଚାଲଟା। ତୁଇ ସିନା ବେ ଚାଲଛେ। ତୁଇ ସିନା ବେ ଚାଲଛେ। ତୁଇ ସିନା ବେ। अबे साले। ଆଚ୍ଛା। ଏ ଭଗବାନ! ଏ ବାଙ୍ଗା, କାଲା ବଡୁ ଘର ବି ଚାରା ପକେଇ ସାଇନେଇନି। ଏ ଭଗବାନ ରେ, କନ୍ଦା ଘର ବି ଚାରା ପକେଇ ସାଇନେଇନି। ବାଇଶ ରେ, ମାନ୍ତ ଘର ବି ଚାରା ପକେଇ ସାଇନେଇନି। ଏ ବାଙ୍ଗା, ସାହୁ ବାବୁ ଘର ବି ଚାରା ଗା ହେଇଗଲାନି। ଦେଖଲ ନାଣ୍ଡୁର ବୁଆ, ଦେଖଲ, ଗାଁଟା ଗୁଟା ଚାରା ଲଗେଇ ସାଇନେଇନି, ଏତ୍କି ବଡ ବଡ ହେଇଗଲାନି ଗଛକା, ଖାଲି ଆମକେ ଛାଡି କରି। ତୁଇ ଅଣ୍ଡ୍ରା ଶୋଇଥା, ଚାରା ଗଛକା ଆପନେ ଆପନେ ହେଇଯିବା। ଦେଖଲେ କି ବେ ମଙ୍ଗଳୁ, ଦେଖଲେ? ହଇ, ହଇ, ଦେଖୁଛେଁ। ଛାଡ଼ ବେଟା ନାଇଁ, ତୋର ନାନୀ ହେଆଡ଼େ ଯାଇଥିଲା ଯେ, ନୁଗାର ଗାଁକେ ଦେଖେଇଛି, କାର କେତେ ବଡ ବଡ ଚାରା ଗା ହେଇଛି ବୋଲି କରି। ଆବେ ଗାଁ ବାଲା ଆମକେ ଖାଇ ଖାଇ ଦେମେ କି ବେ କହ, ଯେ ଗାଁ ବାଲା ଗାଁ ଦେଖେ ଯାଇଛି। ଆମର ଯେବେ ନଗବା, ଆମର ଯେବେ ନାଇଁ ପାଚିଆ। ତାର ତ ଫୁଟାଣି ବହୁତ। ତୋର ନାନୀ ଖାଲି ଚେବେର ଚେବେର ହଉଛି, ପଚାର ନଡ଼ିଆ କି ପଚାର। ଏ ନାନୀ, ଏଟା ଲଢିଆ କହୁଛି। ମାରିଦେବି ଜାଣିଛ ନା ବେ, ପେନ୍ଦି ଦଉଥିଲି। ସାଧବ ବୋହୂକୁ ମାଟି ଭଲ ପାଏ ଯେତେ, ମୁଁ ତୋକେ ଭଲ ପାଏ ସେତେ। ବଢିଆ ତୋର ମଙ୍ଗଳୁ ବସି ଦେଇଛେ ହେଁ। ତୁଇ ଖାଇକେ ଆସେ କି ବେ? ତୁଇ ସୁନ୍ଦର ଅଛ ବୋଲି କାମ କରବେ ନାଇଁ। ଦଣ୍ଡ ରଖିବେ। ଆଇ, ତୋର ନାନୀ ଯେମିତି ଏକ ଦଗ କରୁଛି, ସେମିତି ଏକ ଦଗ କର। ରାଗ ନାଇଁ ମୋକେ ଏମିତିରେ। ଦେବି ତୁଇ ଏକାଥରେ ଫସେ କୁଦାଳିରେ, ଜାଣବେ ସେତେବେଳେ। ଆଇ। ଏ ନାନୀ, ଖାଇକେ ଦୁଇଟା ଦଉଛ ବୋଲି ଏତେ କାମ କରା କରିବ? ତୁମର ଘରକେ ଆଜକେ ମୁଇଁ ଫସି ଗଲି ବାଙ୍ଗା। ଛାଡ଼ ବେ ବାବୁ, ତୋର ଭେଣେଇ ତ ହିସ୍କୁଟିଆଟା। ଜଲଦି ଜଲଦି କର ବେ ବାବୁ, ମୋର ମିତିଆ। ନା ବୋ ନାଣ୍ଡୁର ବୁଆ, ଚାଷ କାମ ଯାହାର, କେଡ଼େ ସୁଖ ତାହାର, ନା? କେଁଠି? ଚାଷ କାମ ଯାହାର, ପିଚା ଫାଟେ ତାହାର। ଏ ଭେଣେଇ, ଏ ଭେଣେଇ, ମୁଇଁ କି କହିବି ବେ? ମୁଇଁ କି କହିବି? ତୁଇ ଚୁପ୍ ବେ ଶଳାନି କରି, ତୁଇ ଖାଲି ରେପ୍ ରେଟ୍ କର। ଏଟା ସରିଗଲା, ଆରଟା ଦିଏ। ଛାଡ଼, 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 ନାଣ୍ଡୁର ଛାଡ଼। ନେଟ୍ ଉଠିବେ, ଛାଡ଼ ବେ। ତୁଇ ମକେ ଅସୁବିଧା କରବେ ନା, ଛାଡ଼ ବେ। ଏମିତି ଲାଗୁଛି ପ୍ରେମରେ ପଡ଼ିଛି ପରଦେଶୀ ଚଢ଼େଇ।